ሸንጥ እሊ ተ። እሊ ጀዋብ እግል መንሱር ሀብዩ። ህቱ ኖሱ አካኑ እግል ለአብጽሑ። ላኪን ሽፈግ ቤሉ። ህቱ እግል ትሌንተ ሰኒ ተአመረዩ። ሰኒ ተአመረ ወመልህያም ገአው። ላኪን አበ መዕሮ ሔሰስ ምን ኢገብእ፣ አበ ምስጢርነ ሸቅልና ኢኮን ለልትአመሩ። በስ ኢትሕመቅ ቅረቦ ቤሉ። ወእንቱም ህዬ እብ ጀሀትኩም ገሌ አክባር መ ሀለ ምን ተሀይቢነ ጀዲድ መ ሀለ? ወላ አልሐምድለ ምን ለሐሽምነ ናይነ ስክ እለ ላቱ እምበር ለእሉ እንሰምዕ። ደሐን ቱ። ንዳል ክምሰልሁ ቱ። እሊ ክም ህሌት እንዴ ነአምር አቴናሁ ኢኮን። ህታዲ ህታተ። ላኪን ውላድ ዐድከ መራር ተ። አብሽርኪ፣ ኩሉ ሐቴ ኢኮኒ፣ ሰሩ እግል ዐጄ ልብል ወሰሩ እግል ርሕዬ ልብል። አምበል ተእሪክ ኩሉ በዴ። አዜ ትበገሲ ጸዕደ ትሌኪ። መርሐባ። ዋርድያ! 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 ምኑ? እላ ወለት ምስልዬ ለህሌት ህምት እለ። አነ በስ ረኢከ፣ ምሰ ምሰ እብል ገበይ እሊ እንዴ ትመሼኮ ሐቆየ አቅበልኮ ወልዋል ኢነሳኮ፣ ላሊ ወለ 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 ይትረየሕ። አማንኩም ቱ ኮሎኔል፣ እሊ ሀዋ እሊ አያ ልትረከብ? ረቀም 21 ወረቀም 9 አፍግር እግለ ሽፈግ።